ଛି, ଛି, ଛି ରେ ନନୀ, ଛି। ଛି, ଛି, ଛି ରେ ନନୀ, ଛି ରେ, ଛି ରେ, ଛି। ଛି, ଛି, ଛି ରେ ନନୀ, ଛି। ଛି, ଛି, ଛି ରେ ନନୀ, ଛି ରେ, ଛି ରେ, ଛି। ଧନକେ ଦେଖିଲୁ ତୁଇ ନନୀ, ହେଲେ ମନକେ ଚିହ୍ନୁ ନାଇଁ। ହେ କାହିଁ ଗଲା ବହୁ ମୋର, କାହିଁ ଗଲା ବହୁ ମୋର, ନାଇଁ ପାଇଲି ସତେ, କାହିଁ ଗଲା ବହୁ ଗୋ। ଏ ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ଏ ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ଏ କାହିଁ ଗଲା ବହୁ ମୋର, କାହିଁ ଗଲା ବହୁ ମୋର, ନାଇଁ ପାଇଲି ସତେ, କାହିଁ ଗଲା ବହୁ ଗୋ। ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ପିଲା କହ ଗୋ ମତେ, କାହିଁ ଗଲା ବହୁ। ମାମୁଁ ଗୋ! ଆର୍ କାଣା ବୋଇଲା? ତମରଟା ତ ପାଏନ୍ ଗଲା ଖସ୍ ଖସ୍ର ବୋଲୁଛି। ହେ ଗୋ ମାମୁଁ, ବହୁ ମୋର ସରମାଲି ଗୋ ମାମୁଁ ଯାଇଥିବା ପରା ବୁଲି। ବହୁ ମୋର ସରମାଲି ଗୋ ମାମୁଁ ଯାଇଥିବା ପରା ବୁଲି। ଆର୍ ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ। ମାମୁଁ ଗୋ। ହେ, ଡାର୍ଲିଂ ବୋଲସି। ଭାଞ୍ଜି ବୋଲବ ଗୋ। ଆଗୋ ମାମୁଁ, ପିଲା, ମୋର୍ ବହୁ ଗୋ, ଆମର୍ ସରକାର 5000-5000 ଯେନ୍ ନାଇଁ ଦଉଛନ୍, ଖାଇ ଖାଇକି ପୁରା ଭୁସ୍କି ହେଇଛେ, ନାଇଁ ଦେଖବା ଦେ। ଆର୍ ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ। ହେ ବହୁ ନା ମାନେ ମନା, କାହିଁ ଗଲା ବହୁ ଗୋ। ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ମାମୁଁ କହ ଗୋ ମତେ, କାହିଁ ଗଲା ବହୁ। ଯେ ମାମୁଁ ଗୋ, ବଲେ ହେନ୍ତା ହେଲେ ଡାକମି। ଏ ମା, ଡାକ ଦିଅ। ସତେ। ଯେ ନା ରେ ବହୁ। ଯେତେ ସଜେଇ ହେଲେ କାଁ ହେବା, ବୟସ ତ। ଏ କାଁ ହେଲା ରେ ନିନି? ଏ କାଁ ହେଲା ରେ ନିନି? ହଏ ରେ ଭାଇ, ଭାଇ। ମାମୁଁ ଗୋ। ଆ ଇଆଡ଼କେ ଆ। ଇ ପଡ଼ାକେ ଆଏଲା ବେଲେ ଗୋ, ମୁଇଁ ଗଲି ଗଲି କନି କନି ନୁରି ନୁରି କରି ରେଥା ହେଇଗଲି। ଆର୍ କାହିଁ ଗଲି ନିନି ମସି। ସେଟା ପଚାର। ଗେଲି ଗୋ। ଆର୍ ସମେନ୍ଥନ ମୁଇଁ ବଲସି କାଁ ବୋଲ? ଭାଞ୍ଜି ନା ବୋଲ। ଯେ ନା ରେ ବହୁ। କାଁ ହେଲା ନିନି? ଏ କାହିଁ ଯାଇଥିଲା ବୋଲୁଛେ? ନା ଗୋ ମାମୁଁ, ପିଲା ଘରେ ଝୁମରା ଟିକେ ଲାଗଲା ଗୋ। ବହୁତ ମାମୁଁ ଶୋଇଥିଲି। ଇଏ ଭାଇ ମାନେ ବନେ ଶୁଇଛନ୍ ହୋ। ସତେ। ଛି, ଛି, ଛି ରେ ନନି, ଛି। ଛି, ଛି, ଛି ରେ ନନି, ଛି ରେ, ଛି ରେ, ଛି। ଛି, ଛି, ଛି ରେ ନନୀ ଛି। ଛି, ଛି, ଛି ରେ ନନୀ, ଛି ରେ, ଛି ରେ, ଛି। ଧନକେ ଦେଖଲି ତୁଇ ନନୀ ହେଲେ ମନକେ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମନୁଷ ଚିହ୍ନଲୁ ନାଇଁ। ଧନ ନାଇଁ ବୋଲି ମୋର୍ ପାଖେ ତୁଇ ତାଡ଼କା ଯେ ଉଠି ଗଲୁ। ଧନ ଅଛେ ହେଲେ ମନ ନାଇଁ ବୋଲି ତୁଇ ଜାନି ନ ପାରିଲୁ। ଛି, ଛି, ଛି ରେ, ଛି, ଛି, ଛି ରେ ନନୀ, ଛି। କାଁ ହେଲୁ ରେ ଇଚ୍ଛା? ଇ ଗାଁର ସବୁ ବୁଢ଼ା। ଆରେ ରେ ଇଚ୍ଛା, ମୁଇଁ ମଲମଲାମି, ତୁଇ ମଲମଲେଇ ଯାଉଛୁ। ହଁ। ଗାଁର ଭାଗୁର ମାଛର ଗେଲ ଫିର୍, ଆର୍ ଖୋଲି ଖୋଲି ଭାତ ଘିଚି ଦଉଛେ ତୋର ଦିହେ। ଛି, ଛି, ଛି ରେ ନନୀ, ଛି। ଛି, ଛି, ଛି ରେ ନନୀ, ଛି ରେ, ଛି ରେ, ଛି। ଛି, ଛି, ଛି ରେ ନନୀ, ଛି। ଛି, ଛି, ଛି ରେ ନନୀ, ଛି ରେ, ଛି ରେ, ଛି। ଧନକେ ଦେଖଲୁ ତୁଇ ନନୀ ହେଲେ ମନକେ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମନୁଷ ଚିହ୍ନଲୁ ନାଇଁ। ଧନ ନାଇଁ ବୋଲି ମୋର୍ ପାଖେ ତୁଇ ତାଡ଼କା ଯେ ଉଠି ଗଲୁ। ଧନ ଅଛେ ହେଲେ ମନ ନାଇଁ ବୋଲି ତୁଇ ଜାନି ନ ପାରିଲୁ। ଛି, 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 ଛି ରେ ନନୀ, ଛି। ଛି, ଛି, ଛି ରେ ନନୀ, ଛି ରେ, ଛି ରେ, ଛି। ମାମୁ। ୱା ଗୋ, ତୋର ଇଂଲିଶ ରହିଯା, କେନ୍ ସ୍କୁଲେ ପଢିଛୁ ରେ ଦନ୍ତ୍ରା? ଯେ ନାରୀ ବହୁ। ୱା। ଆଗୋ। ହଁ। ଆମର ଘରକେ ପୁରା କିଏ ଗୁଟେ ଆସିଛେ, ମାମୁ କହୁଛ? ମାମୁ, ଫେର୍ ଖଚୁଆ କଥା କହିଦେଲୁ। ମାମୁ, ଛୁଆ ଦିନ କ୍ଲାସ୍ ମାନେ। ଏ ଦେଖିନ ଯେତ୍କି ବସିଛନ୍, ଏନ୍ତାଟା ମୁଇଁ ସେଟିଂ କରସି, ମୋର୍ ମାମୁ ଫିଟିଂ କରସି ନା। ମାମୁ ବୁଆ, ଆୟାର କ୍ୟା କହେମି? ଯେ ମାମୁ ଗୋ, ବୋଲେ ହେନ୍ତା କହିଦିଅ ବୋଲି ଉଲା ନି କର ବୋଲ। କହିଦେମି? ରିସ୍ମି ନେ ବୋଲ ନେ ନି? ଯେ ମୁଇଁ? ହଁ, ହଁ। ଆର୍ ରିସ୍ମି ଯେତେବେଲେ ଆଇଲି, କାଦୋ ନି ଦେଖିଦେଲି। କାଲ୍ କେନ୍ତା ରିସ୍ମି ହଉଥିଲି। ଇ କାଦୋ କଦାରେ ରିସ୍ମି ନେ ହେବା ନ ମୁଇଁ। ଏବେ ଦାବା କି ଛାଟ ମିର୍ଚା ବାଗି ସୁତର ନା ଗୋ ନା। ହଁ, ହେନ୍ତା ଛାଟ ହେଲେ ଯାକେ ଆଗକେ ବଢ଼ବା ମୋର୍ ବୁହେଁ। ରିସ୍ମି ନ କାରବାର ନାଇଁ ହୁଏ। ଛାଟ ଦେଖୁଛୁ ତ ମୁଇଁ କେନ୍ତା ବଜାସି ଯେ। ବେସ୍। ନନି ଲୋ ଆସିଛ ସଜନୀ, ସେ ଦୁତି ନିଆଲେ, ଏ ତମକୁ ଦେଖି ଯାଇଛ ଡରି। ନନି ଲୋ ଆସିଛ ସଜନୀ, ବନି ଲୋ ଆସିଛ ସଜନୀ।